ຊ່າງລຸງ ດູໃຫ້ໜ່ອຍ ປ່ຽນຊາມ ປ່ຽນເມັດມາ ລົດໄມ່ມີແຮງ. ສຳລັບຄລິກ 125 LED ຕົວແລກ ຄັນນີ້ກໍອາຍຸອານາມກໍຮ່ວມ 10 ປີແລ້ວເນາະ. ດຽວເຮົາມາດູກັນນະວ່າຂ້າງໃນທີ່ເຂົາປ່ຽນມາມັນເປັນຍັງໄງ. ຖອດຝາຄອບສາຍພານອອກມາແລ້ວ ເຮົາກໍຍິງນັອດຊາມໜ້າອອກມາ ດຶງໃບພັດອອກມາ ດຶງສາຍພານອອກມາ ແລ້ວກໍຖອດຊາມເມັດອອກມາ ແລ້ວມາດູກັນນະວ່າເມັດເປັນຍັງໄງ. ຄັນນີ້ເຂົາໃສ່ເມັດເດີມມາ ເມັດເດີມຕົວນີ້ໜ້າຈະຢູ່ 15 ກຳນະທຸກຄົນ. ກໍດຽວເຮົາມາຈັດຊຸດເພີ່ມກຳລັງໃຫ້ໜ່ອຍ ສຳລັບຄລິກ 125 ຄັນນີ້. ເມັດທີ່ເຮົາຈະໃຊ້ສຳລັບຄັນນີ້ກໍຈະເປັນເມັດ 11 13 ນະ ແລ້ວກໍເພີ່ມເຕີມດ້ວຍແຫວນເພີ່ມກຳລັງອີກໜຶ່ງຕົວ. ໃສ່ແຫວນເສັດ ເຮົາກໍໃສ່ຝາຄອບເມັດລົງໄປ ແລ້ວກໍໃສ່ຊາມເມັດລົງໄປ ໃສ່ສາຍພານເຂົ້າໄປ ໃສ່ໃບພັດເຂົ້າໄປ ໃສ່ເຟືອງສະຕາດ ໃສ່ແຫວນ ແລ້ວກໍໃສ່ນັອດຍິງໃຫ້ແໜ້ນ. ກ່ອນທີ່ເຮົາຈະໃສ່ຝາຄອບສາຍພານທຸກຄັ້ງເນາະ ເຊັກເຟືອງສະຕາດເທົ້າໃຫ້ດີວ່າມັນລື່ນດີຫຼືເປົ່ານະ ຖ້າລື່ນກໍໃສ່ເຂົ້າໄປ. ຂັນນັອດຝາຄອບສາຍພານໃຫ້ແໜ້ນທຸກຕົວ ກໍເປັນອັນເສັດສຳລັບຄລິກ 125 ຄັນນີ້ ໃສ່ຊຸດເພີ່ມກຳລັງ. ເຮົາໃສ່ຊຸດເພີ່ມກຳລັງ ເຮົາຈະໄດ້ອະໄລ? ການອອກຕົວທີ່ດີຂຶ້ນ, ການແຊງທີ່ດີຂຶ້ນ, ລອບກາງມາດີຂຶ້ນ. ຝາກກົດຕິດຕາມ, ກົດແຊດ້ວຍຄັບ.